ክንገልኩም ዝሳለፍ ያለ ዓባይ ርእሶም። እቲ ኤርትርያ ግራ ቀቦት ወኣስረቶት ሕማም ጥጋዕ ጅህት ሰኒ ልሰርገል። ክራብ ዕጨይ እግል ልትሀወን ጀድ ሕበር እግል ትግባእ ትጠለብ። እቲ ኣቅሊም ግብለት ባሕር ቀያሕ ዝላም መደረት ክም ኣጅሬት ተሓበረ። እቲ ዲሞቅራጥየት ጀምሁርየት ኮንጎ ዝያድ 1300 ሰብ ደሓን ትቀተለው። ቀሪም ናይላ እት ቤይሩት ለሳደፈት በቆት እቲ ፍርድ እግል ልቅረቦ ክምሰል ትተአመረ። ርኢሰ ፈረንሳ ሸዓብ ልብናን እግል ልዳፍእ ቤይሩት ኣታ። ርእስ ለኣኽባር ታብዖ ጸናሕኩም፣ መዘሄ ዲብ ተፋሲሉ። እቲ ኤርትርያ ግራ ቀቦት ወኣስረቶት ሕማም ጥጋዕ ጅህድ ሰኒ ልሰርገል ክምሰል ሀለ፣ ዲብ ውዛረት ዓፍየት መስኡል በራምጅ መራቀበት ጥጋዕ ኤርትርያ ሰይድ ሰላም ምሕረተኣብ ምስል ኤሪና እታ ወደያ መቃብለ ሸርሐ። እሊ ለኸስስ ተቅሪር ብና ተፋሲሉ ሄነ ምን ዓሻ ዑስማን። እት ኤረትርያ እግል ራቀቦት ወአስረቶት ሕማም ጥጋዕ ጅሁድ ሰኒ ልትሰርገል ክም ሀላ ዲብ ውዛረት ዓፍየት መስኡል በራምጅ መራቀበት ጥጋዕ አሰይድ ሰላም ምሕረተኣብ ምስል ኤሪና ዲብ ወደያ መቃበለ ሸርሐ። እበ ፈግረት እስትራተጅየት ዲብ ዳፍዖት ወሳረዮት ለረከዘ በርናምጃት፣ ሓለት ጥጋዕ ዲብ ኤረትርያ ምን ወክድ እት ወክድ ተቅዪር ሰኒ ሰበት አምጸት፣ ዲብ ብዙሕ ድዋራት እታ ደህረት ደረጀት ክሩይ ክም ሀላ እንደ ሐበረ ሰይድ ሰላም፣ እት ሰነት 1998 ሐድ 53 ምን አልፍ ነፈር ለዐለ ዐደድ ሕማም፣ እት ሰነት 2004 ዲብ 5 ምን አልፍ ክም ከራ፣ ምን ሰነት 1998 እስክ ሰነት 2013 ቅያስ ሐማይም ዲብ ሰነት እብ ወግም እብ 9.4 ምእታይት ዲብ ነቅስ ክምሰል መጽአ፣ እተ ክምሰልሁመ ቅያስ ሞት ምን 20 ምእታይት ዲብ ሰነት 1998 ዲብ ባሕ ንቅጠት ባሕ ባሕ 2 ምእታይት ዲብ ሰነት 1915 ክም ከረ አብርሃ። እብ አሳስ እሊ፣ ምን ሰነት 2000 እስክ ሰነት 2015 እበ ገብአ ጅህድ፣ ቅያስ ሕማም ወሞት እብ 85 ምእታይት እግል ልንቀስ ክም ቀደረ እንደ ሸርሐ፣ እሊ ሄራር እሊ ዐቢ ምንመ ገብእ፣ እግል ራቀቦቱ ወዲብ ባሕ እግል ልትከረ ላኪን ሽቅል ብዙሕ ሰበት ተርፍ፣ ዲበ ሀደፍ እግል ንብጻሕ ውዛረት ዓፍየት ላታትሐዜ መቅደረት ደዋ ወአዳም እንደ አዳሌት ላልትሐመድ ሽቁል ሰርግል ክም ህሌት አትአመረ። አሰይድ ሰላም እንደ አትላ ዛህራትለ ሕማም ምን አካን ዲብ አካን ሰበት ትትፈንቴ፣ ዲብ ለትፈናተ አካናት ናይ ራቀቦት አብሳር እንደ ፋግራ፣ ዲብ ሰነት 2030 ጥጋዕ ምን ዐለም እግል ልስረት እድንያይት መነዘመት ዓፍየት እበ አፍገሮተ ኤታን፣ ሕማም ጥጋዕ ወእቡ ለትመጽእ ሞት እብ ዝያድ 90 ምእታይት እግል ትንቀስ ልትከደም ሀላ። እት ሰነት 1919 እብ አሳስለ ገብአት ድራሰት ዲብ ጥጋዕ ላልትርኤ ዲብ ድዋር እበ ገብአት ተውዜዕ ናሙስያት፣ እብ ፍንቲት ዲብ አቅሊም ጋሽ በርካ እብ ወግም ሐተ ናሙስየት እግል ኦሮት ነፈር ክምሰል ገብአ፣ ምነ ሐልፋ ወርሕ ጁላይ እንደ አንበታ ዲብ አቅሊም ጋሽ በርካ እት 14 ምዴርየት፣ እት አቅሊም ግብለት ህዬ እት አርበዕ ምዴርየት እብ ዓመት 230 ደገጊት ድጫጮት ደዋ ልትረሼ ክም ሀላ ሐበራ። እት ውዛረት ዓፍየት መስኡል በራምጃት መራቀበት ሕማም ጥጋዕ አሰይድ ሰላም ምሕረተኣብ እት ደንጎባ፣ ምን ሰነት 2021 እስክ ሰነት 2026 ለልአተላሌ ስታት ሐዲስ እንደ ፈግራ፣ እግል አስረቶት ጥጋዕ ዲብ ለትፈናተ ድዋራት እብ መራሕል እንደ ትካፈላ ለልሰርገል በራምጅ ኢቱን ክም ሀላ እንደ አብርሃ፣ ሸዐብ ነዳፈት አብያቱ ወድዋሩ እንደ ሐፍዛ ጫጮት ለትትፋረ ዲበ አካናት እግል ልሸነክ ወላ ተህየበዩ ናሙስያት እብ ዋጅብ እግል ልትናፈዕ እቡ ፋና። እት ለትፈናተ አድዋራት አቅሊም ጋሽ ባርካ ልትረአ ለሀላ ክራብ ዕጨይ እግል ልትሀወን፣ ኩለን ጀሃት ሕኩመት ዲብ ወቀሎት ፈሀም ለረከዛ ጅህድ ሕበር እግል ሊደያ፣ ፈርዕ በዓል ሰልጠት ዕጨይ ወሐይዋናት ከደን ትላከ። መስኡል ለፈርዕ አሰይድ ተኸስተ ክፍለማርያም እግል ኤሪና ተሀበያ ሐብሬ፣ ጥሉል ልግባእ ወይቡስ ዕጨይ እምበል እጃዘት ለከስሳ ጀሀት እግል ልትበተክ ክም ኢልትሰማሕ ዋድሕ ምንማቱ፣ እብ ምስምሰ ሐርስ፣ ርዕዮ፣ ትጃረት፣ አፊሖት መሳክብ ወብዕድ ዕጨይ ብዙሕ ከርብ ክምሰል ሀላ፣ እግል ሀወኖቱ ለልትነሳእ ምስዳራት ህዬ እግል ልክርዑ ክምሰል ኢቀድረ አፍሀመ። እምበል እሊ ዕጨይ ይቡስ እግል ለአዝቡ ለሰመሐ እግሎም አንፋር እንዴ ኢተርፎ፣ ዕጨይ ጥሉል እንዴ ቀርጨው ክም የብሳ ዲብ ለአዘቡ ክምሰል ልትረው እንዴ ሐበረ አሰይድ ተኸስተ፣ እሊ አግደ ሰበብ ክራብ ዕጨይ ጋብእ ሰበት ሀላ፣ እብ ሕበር እግል ልትከረዕ ክምሰል ወጅብመ ሸርሐ። ክራብ ዕጨይ እምበላ ዲብ አሳሕበቦት ባዶብ ወመትሸርሻር ትርበት ለቡቱ ተእሲር እኩይ፣ መሳክብ ሐይዋናት ከደን እንዴ አክረባ አረይ ሰሪት ሰበት ወድዮም፣ መጅተማዕ ፈዛዐቱ እንዴ ዐበ ዕጨይ ለለአከርቦ እብ መስኡልየት ለኢልሽዕሮ አፍራድ እግል ራቅቦም ተሐሰበ። እት ደንጎባ ሰይድ ተኸስተ መጥመጦርላ ዲብ ሀወኖት ከራብ ዕጨይ ለገብእ ወራታት እት ሸትል ለሀለ አግቡይ ሸቀልማ እግል ልጠወር ክምሰል ወጅብ አከዳ። እት አቅሊም ግብለት በሐር ቀያሕ ዝላም ዲብ መባኒ ማል ወንዋይ መደረት ክምሰል አጅሬት ወኪል ኤሪና ሐበረ። እብ አሳስ ለሐብረ ዲብ ሙዴርየት አርዓታ ዲብ 4 አጎስት እታ ትጸብሕ ላሊ ዘልም እባ ትመየት ዝላም እብ ዝሃይፋ ወቃቀት ገለ ክፋል መድረሰት ምግባይ ደረጀት ዐዳይሎ ወአብያት ሰከን ወድቅ እት ሀላ፣ ዲብ ራሞዳ ሰማን ረአስ ምን ዐጣል ወአባግዕ እብ ቃቀት ሞታ። እት ድዋራት ዐሰብ ዲብ በህላ መሓዝ ጊብዶ ህዬ ሐተ መኪነት ውሒዝ ነስአት ሀላ። ዲብ ሽብህ መዲነት ዕዲ መባኒ መአሰሰት ዐሳ ወኪል በዐል ሰልጠት ዕጨይ ወሐይዋናት ከደን ወአብያት ሰከን ዲብ በይሉል ህዬ አብያት ብዙሕ እብ ማይ ክምሰል ትመለአ ለሐብረ እብ ተውሳክ ተአፍህም። ዲበ ፈይሐ ክፋል አቅሊም ግብለት በሐር ቀያሕ ምን ዮም 20 ጁላይ ዝላም ትርድት ወጊም ለበ ሓለት ጀው ክም ህሌት ወኪል ኤሪና እብ ተውሳክ ሐበረ። እት መዲርየት ሰንዓፈ ነዳፈት ድዋር እንደ አድመንከ ሕማማት ዐደዮ እግል ልትከረዕ እብ ደረጀት መዕያ ወደገጊት ልሰርገል ለሀላ ሸቅል፣ ሰቡዕ ደገጊት መዕያ ለመርሑ በራምጃት ነዳፈት ሰርገለያ። እተ መናሰበት መስኡል ዓፍየት ገቢል እታ ሙዴርየት አሰይድ ምሉእ ብርሃን ኪዳነ እተ ሀበየ ሐብሬ፣ ርክብት ለህሌት ዐውቴ ፍገሪት ሳብቅ ለሀላ ፈሀም ክምታ እንደ ሐበረ፣ አተላላያ እግል ልትአከድ እብ ደረጀት ሙዴርየት ልትከደም ክምሰል ሀላመ አከደ። እት ሰነት 2009 ለአንበታ ነዳፈት መዕያ እስክላ እት 81 ደገጊት ለሙዴርየት ክምሰል ሰርገላ፣ ታርፍ እተ ለሀላ 37 ደገጊት ሄነ ልጃን እንደ ተአሰሳ ጅህድ ገብእ ክምሰል ሀላ ተአመረ። መስኡል ክዳማት ዓፍየት ሙዴርየት ሰንዓፈ አሰይድ ተኬ ካሕሳይ እብ ጀህቱ፣ እግል አድምዖት ለልሰርገል ለሀላ አትፋዝዖት መስኡሊን እዳራት ደዋይሕ ወለትከስሶም ጀህት ዶሮም እግል ለዓቡ ትፋና። ነዳፈት ተአምርተ ሐዳረት ክምሰልተ ለሐበረ ሙዲር ሙዴርየት ሰንዓፈ አሰይድ ዐሊ ሽከር፣ ዲብ ኩለን ደገጊት እብ ተማም እግል ልትሰርገል ለአንበተ ጅህድ ክምሰል ለአተላለ አብርሃ። እት ሙዴርየት ሰንዓፈ ምነ ሀለያ 118 ደገጊት ለ69 መዕያ ለመርሑ በራምጃት ነዳፈት እብ ተማሙ ሰርግለ ዲብ ሀለያ፣ 3 ምእታይት ዲብ ሸቅል ክም ሀለያ፣ 28 ምእታይት ህዬ ለሸቅል እግል ለአንብታ ልትበገሳ ክምሰል ሀለያ፣ ምን መክተብ ዓፍየት ገቢላ ሙዴርየት ለትረከበት ሐብሬ ተአፍህም። እት መዲነት አፍዐበት ወጸሮና እግል አረይ ምስክና ገሮብ ወሕጉዛም ሰዳየት ተህየበት። እብ አሳስ እሊ፣ መሕበር ምስኩናም ገሮብ ወዐቅል ዲብ መዲነት አፍዐበት እግል 23 አረይ፣ 12 ኩንታል እክል፣ 3 ኩንታል ስከር ወአላት ነዳፈት ለትከምክም ሰዳይት ሀባ። እሊ ክእነ ዲብ እንቱ፣ ሸዐብ ጸሮና ለአትፋገረዩ 35 ኩንታል እክል እግል ሕጉዛም ልትካፈል ዲብ ሀላ፣ ስካን እዳረት ደዋይሕ ደቂ ሌፋይ ህዬ 8 ኩንታል እክል እንደ አፍገረው ወዘዐው። ሓይሳም መተቅብለትና ሐቆ እለ መትዓደይት ህዬ አክባር ካርጅ። ሰልፍ አውርሐት ሰነት 2020 ሌጣ፣ ዲብ ዲሞቅራጥየት ጅምሁርየት ኮንጎ ለልትሐረኮ ስሉሓም እባ ወደው ህጁማት፣ ዝያድ 1300 ሰብ ደሓን ክምሰል ትቀተለው መነዘመት ምጅልስ ቅራን ሐበረት። እብ አሳስ ለተቅሪር፣ ምነ ትቀተለው 1315 ሰብ ደሓን፣ ዝያድ 165 አጀኒት ክምቶም፣ ወአምኣት አላፍ ምን መሳክቦም ክምሰል ትሸዕተረው ተቃሪር ለአፍህም። መነዘመት ምጅልስ ቅራን ዲብ ሐልፈት ሳምን ዲብ አፍገረቱ ሸሬሕ፣ ለህጁማት ምን ኪደት ሕቁቅ ወድ አዳም ለልትፈንተ ክም ኢኮን እንደ ሐበረት፣ ዲበ መንጠቀት ለልትሐረኮ ስሉሓም ክሎም መስኡልየት ለህጁማት ክምሰል ረፍዖ ሸርሐት። ጄሽ ሕኩመት ዲሞቅራጥየት ጀምሁርየት ኮንጎ ምስል አተዓል ለሀላ ዴሽ ሕፍዝ ሰላም መነዘመት ምጅልስ ቅራን እንደ ትላበና፣ ዲበ ህጁማት ወደ ለጸንሐ እብ ADF ለልትአመር ሐሽም ስሉሓም ሐምላት ዐስከርየት ወደ ክም ሀላ ልትአመር። ለሐሽም መትቃወመት ክም በሊስ ለእብ ጄሽ ሕኩመት ገብእ እቱ ለሀለ ህጁማት፣ ዲብ ሰብ ደሓን ለወድዩ ህጁማት ወጀራይም ክምሰል አደቀበዩ ልትሐበር። እታ ዲብ ዮም 4 ኦጎስት እት ሚነት ወመዲነት ቤይሩት ለሳደፈት ብቆት መትፈጃር እደ ለቦም ሰብ ሰልጠት ወብዕዳም ጀሀት መስኡልየት ቃኑን እግል ልርፍዖ ወጀዛ እግል ልትሓከም እቶም ክምቶም ርኢስ ልብናን ሚሸል ዖን ሸርሐ። ምጅልስ ውዘራእ ልብናን ማለ 5 ኦጎስት ዲበ ወደ እጅትማዕ ሻፍግ ለእብ ርኢስ ዖን ለተሄባ መምርሕ እት ፍዕል እግል ልውዓል ቅሩር ሀላ። አግዳ ሰበብ ለአርወሐት 137 ነፈር ለአፍነ መትፈጃር ክዙን ለጸንሐ ናይ ነድ ጠቢዐት ለቡ አምንዮም ናይትሬት እግል ልግባእ ክምሰል ቀድር ቱ ለልትሸራሕ። እብ ሰበብ ለበቆት ዝያድ 5000 ነፈር ክምሰል ጀረሐው፣ ሐድ 300,000 ህዬ እምበል መስከብ ክም ተርፈው ልትሀደግ። እብ መትፈጃር ዲብ ብንየት ተሕትየት ለጀሬት ደማር ምን 3 አስክ 5 ቢልዮን ዶላር ክምሰል ትትዋገመ ናይ ሰልፍ ድራሰት ተፍህም። ርኢስ ፈረንሳ ኢማኑኤል ማክሮን እበ እተ መዲነት ቤይሩት ለሳደፈት ብቆት መትፈጃር ወህታ ለሰበበተ ከሳር አዳም ወማል እግል ሸዐብ ወሕኩመት ልብናን ምን ቅሩብ ተአይዱ እግል ልሽራሕ ወእግል ለአድፍእ ዮም 6 ኦጎስት ዲብ በዐድ አተ። ሐቆለ መትፈጃር ዝያረት ወደ ለሀለ ናይ ሰልፍ ሜርሓይ ላቱ ማክሮን፣ እባ ብቆት መትፈጃር ለጀሬት ደማር ክም ገንሐ ወልብናን ምነ ሱዱፍታ ለህሌት አዝመት እቅትሳድ ወአምን እግል ትትሳረ ዲበ ለለአቀድር አርእስ ምስል ርኢስ ሚሸል ዖን ወብዕዳም ውቁላም ሰብ ሰልጠት ዐድ ክም ሀድጋ ተአመረ። ምናተ መትቃወመት ሕኩመት ልብናን ዝያረት ርኢስ ማክሮን እትሊ ወክድ ስዱድ መሳልሕ ፈረንሳ እግል አድመኖት ወአፊሖት ለአመመት ክምሰልታቱ ለለሐሙ። እበ ሳደፈት ብቆት ዲብ ልብናን ለሀላ ፈርግ እንደ ዜዳ ለዓደት ረብሸት እግል ኢትብጻሕ ፈርሀት ክም ህሌት ለባካት ምን ቅሩብ ለደሉ መተቅብለት ማል አክዶ። እት ዐዶም ለሀላ ቅያስ ፈሳድ እግል ለአክትም፣ እቅትሳድ እግል ልስነ ወናይ ሲያሰት ሰብ ሰልጠት እግል ልትወርከው ለጠልብ አሴራር ሰላም ዲብ ሐልፈት ሰነት ክም ገብአ፣ እብ ሰበቡ ህዬ ሀይከል ሲያሰት ለዐድ ዲብ ብቆት ክሩይ ክምሰል ሀላ ልትሐበር። ሓይሳም መተቅብለትና አኽባር ዲብላ ታምም ሀላ፣ ምስላ ታርፍ ላለ በራምጃትና ንሓቅር።